ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍‌କେ। ଆଉ ଏଟା କିନି 16 ତାରିଖର ଭିଡିଓ ଏ, ଆଉ ଆଜ୍ ଥିଲା କିନି ସଂକ୍ରାନ୍ତି। ତ ଚାଲୁନ୍ ଫିର୍ ଦେଖମା, ଭିଡିଓକେ କଣ୍ଟିନ୍ୟୁ କରୁନ୍ ଆଉ ଦେଖୁନ୍ ଆଗକେ ଭିଡିଓକେ। ଆଉ ଆପଣମାନେ ଭାବୁଥିବେ ଏତେ ବଡ଼ ଡାଲିଆରେ କାଁ କରି ଏତ୍କି ଇଟା କରୁଛନ୍ ବୋଲି। ଆଏଜକା କିନି ଆମର୍ ଧାନ୍ ମଡ଼ାବେ ବେଲେ ସଖାଲୁ କିନି ଯାଇଥିଲେ ନ, ବେଲେ ହେଥିର୍ ଲାଗି ତାକର୍ ଲାଗି ମୁଇଁ ଆଏଜକାଟା ନାସ୍ତା ବନଉଛେଁ ପକଡ଼ି। ବେଲେ କିନି ଡାଲିଆ ଗୁଟେ ଥି ଇଟା ବାହାର୍ କରିଛେଁ ସବୁ ଅଏଲ୍‌କେ ଆଉ କଞ୍ଚା ମିର୍ଚା ଆଉ ବନ୍ଧାକୋବି ଦେଇକରି ଇଟା ସବୁକେ କାଟି ନଉଛେଁ। ଆଉ ବହୁତ୍ ଜଣ ଅଛନ୍ କିନି, 10-12 ଜଣ, ବେଲେ କିନି ତାକର୍ ଲାଗି ପହେଲା ଏଟା ନାସ୍ତା ବନେଇ ନଉଛେଁ। ଆଉ ଗାଧେଇ ଗୁଧା କରି ତ ଆସିଥିଲି ନ କହୁନ୍ ତ। ବେଲେ ବଡ଼ଟେ ଜାଗା ଥି ଗୁଲୁଛେଁ। ଆଉ କମ୍ କଲେ ବି ତ ନାଇଁ ହୁଏ କିନି, 10-12 ଜଣ ଅଛନ୍ ବେଲେ ଖାଏବେ, ଖେତେ ଧାନ୍ ମଡ଼ାବେ, ତ ମଡ଼େଇ ମୁଡ଼ା କରି ଘରକେ ଆନବେ, ହେଥିର୍ ଲାଗି ତାହାକୁ ଇଟା ଖେତ୍‌କେ ଇଟା ନାସ୍ତା ବନେଇ କରି ଦେମି। ତ ଦେଖୁନ୍, ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ କିନି ମୁଇଁ 2 ଦିନ୍‌ର ଭିଡିଓ ଏଥି ଏଡ୍ କରିଛେଁ। ତ ଦେଖୁନ୍, ଆପଣମାନକର୍ ସାଙ୍ଗେ ସେୟାର୍ ବି କରୁଛେଁ। ତ ଚାଲୁନ୍ ଫିର୍ ଦେଖମା ଆଗକେ ଭିଡିଓକେ। ଆଉ ଭିଡିଓ ଭଲ୍ ଲାଗଲେ ଭିଡିଓକେ ଲାଇକ୍‌ଟେ ବି କରୁନ୍। ଆଉ ଯେନ୍‌ମାନେ ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଟିକେ କରୁନ୍। ତ ଚାଲୁନ୍ ଫିର୍ ଦେଖମା ଆଗକେ ଭିଡିଓକେ। ଆଉ ଏଜକା କିନି ଛାଡ଼ଖେଇ ବି ଏ, ତ ଏ ଶନିବାର ଦିନ ସଂକ୍ରାନ୍ତି ବେଲେ କିନି ବଡ଼ଭାଗି ଲୋକ୍ ଛାଡ଼ଖେଇ ନାଇଁ ମାନି କହୁନ୍ ତ, ଆମେ ବି ନାଇଁ ମାନି ଛାଡ଼ଖେଇ। ତ ଏଟା ଆମର୍ ଖେତେ ତ ଧାନ୍ ମଡ଼ାବେ, ଏଟା ସବୁକେ କାଟି କୁଟା ନେଲି। ଆଉ ଜଗଡ଼ା ମାନେ ଥିସି କିନି ବେଲେ ହେଟା ସବୁକେ ସାଁଖଲି ନଉଛେଁ, ତାର୍ ପରେ ବେସନ୍‌କେ ଗୁଲମି। ତ ଏଥି କିନି ମୁଇଁ ନୁନ୍ ଟିକେ, ସୋଡ଼ା ଟିକେ, ଜୁଆନି ଦେଇକରି ଗୁଲି ନେମି। ଆଉ ଜୁଆନି ଟିକେ ଦେବ ବେଲେ କିନି ପକଡ଼ି ଥି ଭଲ୍ ଲାଗ୍ସି। ତ ଏଟା ମଝିଆ ନାନୀଟା ଆସିଥିଲେ, ତ ତାକର୍ ସାଙ୍ଗେ କଥାବାର୍ତ୍ତା ହେଇଗୁଡ଼ା ସାଁଖଲି ନଉଛେଁ। ସବୁ ଜଗଡ଼ା ପଡ଼ିଥିଲେ ଟିକେ ଭଲ୍ ନାଇଁ ଲାଗେ କିନି, ବେଲେ ପହେଲା କିନି କାଟି ନେଲି ବେଲେ ସବୁ ଛୁକଲା ଛୁକଲି ପଡ଼ିଥିସି କିନି, ବେଲେ ଟିକେ ଭଲ୍ ନାଇଁ ଦିଶେ। ତ ଏଟା ସାଁଖଲି ସୁଖଲା ନେଲି, ଆଉ ସବୁକେ ଜରିମାନକୁ ରଖି ନେଇଛେଁ। ଆଉ ଏଟା ଗୁଲମି। ଦେଖୁନ୍, ବଡ଼ଟେ ଡାଲିଆ ଥି ତ ଦୁଇ ପୁଡ଼ିଆ ବେସନ୍ ଏ, ତ 12 ଜଣ ଖାଏବେ ବେଲେ କିନି ଦୁଇ ପୁଡ଼ିଆ ବେସନ୍ ନାଇଁ ଗୁଲଲେ ବି ନାଇଁ ହୁଏ। ତ ବଡ଼ଟେ ଜାଗା ଥି ଗୁଲୁଛେଁ। ଆଉ ଏଟା ବନେଇ ବୁନା ନେମି, ତାର୍ ପରେ ଆମର୍ ବାବୁ ନେଇ ନେବା ଖେତ୍‌କେ। ତ ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ 2 ଦିନ୍‌ର ଭିଡିଓ ମୁଇଁ ଏଥି ଏଡ୍ କରିଛେଁ। ତ ଆମେ କିନି ଯାଇଥିଲୁ ଆମର୍ ବାବୁ ଯେନ୍ ପଢୁଥିଲା ଅରବିନ୍ଦରେ ପାଇକମାଲନୁ, ତ ସେନୁର୍ ଭିଡିଓ ବି ଏଥି ମୁଇଁ ଏଡ୍ କରିଛେଁ। ତ ଆପଣମାନକର୍ ସାଙ୍ଗେ ସେୟାର୍ ବି କରୁଛେଁ। ତ ଏଟା ପହେଲା ଗୁଲି ନେମି ବେସନ୍‌କେ, ତାର୍ ପରେ କିନି ଗ୍ୟାସ୍‌ରେ ବନାମି ନା, ଚୁଲ୍ହି ତ କାଠ୍ ନାଇନ କିନି, ବେଲେ ମୁଇଁ ହେଥିର୍ ଲାଗି ସବୁ ଇଟା ଇହାଦେ ଗ୍ୟାସ୍ ଥି କରୁଛେଁ। ତ କାଠ୍ ଥିଲେ କିନି ଯେ ଟିକେ ଜାଲବ ବେଲେ କିନି ଭଲ୍ ହେସି। ତ କାଠ୍ ତ ନାଇନ, ହେଥିର୍ ଲାଗି ଗ୍ୟାସ୍ ଥି କରୁଛେଁ। ଆଉ ଦେଖୁନ୍ ଆଗକେ ଭିଡିଓକେ। ଆଉ ଦେଖୁନ୍, ଇଟା ହେଇଗଲାନ ରେଡି। ତ ବାବୁ ବି ଉଠିଥିଲାନ, ତାର୍ ଲାଗି ପହେଲା ଟିକେ ଛାନି ନଉଛେଁ। ଆଉ ଖାଇ ଖୁଆ କରି ଯିବା ଖେତ୍‌କେ। ତ ଖେତ୍‌ନୁ ଫିର୍ ଦେଖିକରି ଆସ୍‌ବା, ଆଉ ଫିର୍ ସବୁ ରେଡି ହେଲେ ତ ଫିର୍ ଖେତ୍‌କେ ନେବା। ତ ପହେଲା ତାହାକେ ମୁଇଁ ବେଲି ଖାଇନେ, ତାର୍ ପରେ ତୁଇ ଯିବୁ ଖେତ୍‌କେ ବେଲି। ତ ଧାନ୍ ଚାଷୀ ଘର୍ ବେଲେ ଚାଷ୍ କାମଟା ଆମର୍ ନାଇଁ ଦେଖଲେ ବି ତ ନାଇଁ ହୁଏ। ତ ତାହାକେ ପଢ଼ି ନାଇଁ ଯିବୁ ବୋଲିଥିଲି। ଆଉ ଇଟା ମଝିଆ ଦାଦା ଘରେ କିନି ସଂକ୍ରାନ୍ତି ଦିନ ଥିଲା ବେଲେ କିନି ଇଟା ଛୁଆମାନଙ୍କୁ ବାଲ୍ ଭୋଗ୍ ଦଉଛନ୍। ଆଉ ଯେନ୍ସି ବି ପୂଜା ପାଠ୍ ହଉ କିନି, ଛୁଆମାନଙ୍କର୍ ଦିହେଁ ଭଗବାନ୍ ଥିସନ୍, ତ ଛୁଆମାନଙ୍କୁ ଦେବାର୍‌ଟା ବହୁତ୍ ଭଲ୍ ଏ। ତ ଏଟା ଘିନି ଆନ୍‌ଲେ ସବୁ ଜିନିଷ୍ ଆଉ ନିଜେ ଏଟା ଛୁଆମାନଙ୍କୁ ପ୍ରସାଦ୍ ଦଉଛନ୍, ନିଜେ ବାଢ଼ି କରି ଦଉଛନ୍। ତ ଭିଡିଓକେ କଣ୍ଟିନ୍ୟୁ କରୁନ୍, ଦେଖୁନ୍ ଆଗକେ ଭିଡିଓକେ। ଆଉ ଏନ୍ତା ଛୁଆମାନଙ୍କର୍ ପାହା ପଡ଼ଲେ କିନି ବହୁତ୍ ବଢ଼ିଆ ଏ ଘରେ। ତ ଭଲ୍ ଲାଗ୍‌ସି ଏନ୍ତା ଛୁଆମାନଙ୍କୁ କିନି ମଝି ମଝି ଏନ୍ତା ବାଲ୍ ଭୋଗ୍ ଦେଲେ। ସବକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍। ଆଉ ମୁଇଁ ଆସିଛେଁ ଏଇଟା ଶ୍ରୀ ଅରବିନ୍ଦ ପାଇକମାଲ ସ୍କୁଲ। ତ ଏଇଟା ମା'ଙ୍କର ଅଫିସ୍। ତ ଏଇଠି ଟିକେ ଭିଡିଓ ବନେଇଛେଁ ଆଉ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ପୋଡ଼ା ବି ଯିବା। ପୋଡ଼ା ବି ଆପଣଙ୍କର ଅଛି। ତମ ପୋଡ଼ାରେ ଗୋଟେ ହେଇଥିଲା, ବନ୍ଦ ହେଇଯାଇଛି। ହଁ, ତମ ପୋଡ଼ାରେ କରିବ ତମେ, ଠିକ୍ କର ଗୋଟେ ଦିନ କରିବ। କୌଣସି ରବିବାର ଖାଲି ପକାଅନି। ଦେଖିବ, ଯୋଉଦିନ ପାଠଚକ୍ର କରିକି ଆସିବ, ରବିବାର ହେଇଯିବ, ତମ ଘରେ କଣ ଯେତିକି ଖାଉଥିଲ, ଆଉ ଦି ଗୁଣ୍ଡା ଅଧିକା ଖାଇବ। କାହିଁକି? ଆଜି ମା'ଙ୍କ କାମ କରିଛି। ସତ କଥା, ଏତେ ଖୁସି ଲାଗୁଛି ମା'ଙ୍କ କାମ କଲାବେଳେ। ଟାଇମ୍ ବାହାର କରି ତମର ସଫାସଫି ଥାଉ, ଟାଇମ୍ ଦେଇଦେବେ, ଘଣ୍ଟା ବୁଲିବନି। ଟାଇମ୍ ଦେଇଦେବେ, ସଫାସଫି କରିକି ଆମେ ବାହାରି ପାରିବା। ଏଇଟା ଆଉ ଇ ଜାଗାରେ କିନି ଶ୍ରୀ ମା ଶ୍ରୀ ଅରବିନ୍ଦଙ୍କର ଙ୍କର ଫଟୋ ଅଛେ। ତ ଇନୁ ସବୁ ଆୟୋଜନ ହେଇଥିଲା ଇନୁ। ତ ଆମର୍ ବାବୁ ଆଉ ମୁଇଁ କରି ଯାଇଥିଲୁ। ଏଥିରେ ଉକ୍ତ ଆଲୋଚନାରେ ସମସ୍ତ କର୍ମୀ ଏ ବର୍ଷ ପ୍ରତ୍ୟେକ ଗାଁରେ ମହିଳା ପାଠଚକ୍ର କରିବେ ବୋଲି ମାଙ୍କ ପାଖରେ ସଂକଳ୍ପ ନେଲେ। ପ୍ରତି ପଞ୍ଚାୟତରେ ଏକ ସାଧାରଣ ପାଠଚକ୍ର କରାହେବ ବୋଲି ମତ ପ୍ରକାଶ କଲେ। ପ୍ରତ୍ୟେକ ଗାଁର ବିଦ୍ୟାଳୟକୁ ଯାଇ ପୁଣି ଥରେ ପାଠଚକ୍ର କରିବେ ବୋଲି ସ୍ଥିର କଲେ। ପାଠଚକ୍ର ଓ ମାତୃକାର୍ଯ୍ୟର ପ୍ରସ୍ତାବ ପାଇଁ ସମସ୍ତେ ସମସ୍ତଙ୍କୁ ସହଯୋଗ କରି ମାତୃକାର୍ଯ୍ୟରେ ସକ୍ରିୟ ଅଂଶଗ୍ରହଣ କରି ମାତୃକାର୍ଯ୍ୟକୁ ଆଗେଇ ନେବା ପାଇଁ ମାଙ୍କ ନିକଟରେ ପ୍ରାର୍ଥନା କଲେ। ବ୍ଲକରେ ଥିବା ତିନୋଟି ବିଦ୍ୟାଳୟରେ ପଢୁଥିବା ଛାତ୍ରଛାତ୍ରୀମାନଙ୍କର ଜନ୍ମ ଦିବସରେ ପାଠଚକ୍ର କରାଯିବ ବୋଲି ସ୍ଥିର କରାଗଲା। 25ଟି ସ୍କୁଲ ମଧ୍ୟରୁ ଆମେ 10 ଜଣ ଉପସ୍ଥିତ ଥିଲୁ। ପ୍ରତି ସ୍କୁଲରେ ଫାଷ୍ଟ ଏଡ୍ ବ୍ୟବସ୍ଥା ଅଛି। ସାପ୍ତାହିକ ଶିଶୁମାନଙ୍କର ନଖବାଳ, ପୋଷାକପତ୍ର ଆଦିର ପରିଷ୍କାର ପରିଚ୍ଛନ୍ନତା ପ୍ରତି ଦୃଷ୍ଟି ଦିଆଯାଉଛି। ଖାଇବା ପୂର୍ବରୁ ହାତ ଧୋଇବା ପାଇଁ ସଚେତନ କରାଯାଉଛି। ସରକାରଙ୍କ ତରଫରୁ ଯୋଗାଇ ଦିଆଯାଉଥିବା ସ୍ୱାସ୍ଥ୍ୟ ବ୍ୟବସ୍ଥା ଗୁଡ଼ିକ ଯେପରି କୃମି ଔଷଧ, ମ୍ୟାଲେରିଆ ଔଷଧ, ଟିଟାନସ୍ ଇଞ୍ଜେକ୍ସନ୍ ଆଦିର ବ୍ୟବସ୍ଥା କରାଯାଉଛି। ପାଇଖାନା ଓ ପରିସ୍ରାଗାରର ସ୍ୱଚ୍ଛତା ପ୍ରତି ବିଶେଷ ଦୃଷ୍ଟି ଦିଆଯାଉଛି ଏବଂ ସାପ୍ତାହିକ ବ୍ୟାୟାମ ଡ୍ରିଲ୍ ଆଦିର ବ୍ୟବସ୍ଥା କରାଯାଉଛି। ବିଦ୍ୟାଳୟମାନଙ୍କରେ ଏଲୋପାଥିକ ଔଷଧ ବଦଳରେ କିପରି ଭାବରେ ଆୟୁର୍ବେଦିକ ଔଷଧ ଆଦିର ବ୍ୟବହାର କଲେ ଭଲ ହୁଅନ୍ତା। ବରଗଡ଼ ଜିଲ୍ଲା ଶ୍ରୀ ଅରବିନ୍ଦ ପାଠଚକ୍ର ସଂଗଠନ ଆନୁକୂଲ୍ୟରେ ଚଳିତ ବର୍ଷ ବରଗଡ଼ ଜିଲ୍ଲା ଅନ୍ତର୍ଗତ ଯେତେ ଗୁଡ଼ିଏ ବ୍ଲକ ଅଛି, ପ୍ରାୟ 12ଟା ବ୍ଲକରେ ଦୁଇଟି ପର୍ଯ୍ୟାୟରେ କର୍ମୀ ସମ୍ମିଳନୀ। ମତେ କୃତଜ୍ଞତା ଜ୍ଞାପନ କରିବା ପାଇଁ ଆଜି କୁହାଯାଇଛି, କିନ୍ତୁ ମୋର ମନେ ହେଉଛି ଆମ ପାଇଁ କୃତଜ୍ଞତାର ଆବଶ୍ୟକତା ନାହିଁ, କାରଣ କେହି ଆମକୁ ଟାଣି ଆଣି ନାହିଁ। ଆମେ ମାଙ୍କର ଆଦର୍ଶରେ, ପ୍ରଭୁଙ୍କର ଆଦର୍ଶରେ ଅନୁପ୍ରାଣିତ ହୋଇ ଏହି ସ୍ରୋତରେ ନିଜକୁ ସାମିଲ କରିଛୁ। ତେଣୁ ଆମ ପାଇଁ କୃତଜ୍ଞତା ବା ଧନ୍ୟବାଦର କୌଣସି ଆବଶ୍ୟକତା ନାହିଁ। ତଥାପି ଔପଚାରିକତା ଦୃଷ୍ଟିରୁ ମୁଁ ସର୍ବପ୍ରଥମେ କୃତଜ୍ଞତା ଜ୍ଞାପନ କରିବି ମା ପ୍ରଭୁଙ୍କ ଚରଣାରବିନ୍ଦରେ, କାରଣ ସେ ଆମ ପାଇଁ ଏକ ସୁଯୋଗ ସୃଷ୍ଟି କରିଛନ୍ତି ତାଙ୍କର କାର୍ଯ୍ୟ କରିବା ପାଇଁ। ଆଜି ଦିନଟି ସେ ଆମକୁ ସୁଯୋଗ ଦେଇଛନ୍ତି ତାଙ୍କର ଚିନ୍ତାଧାରା। ସମସ୍ତେ ମାଙ୍କୁ ପ୍ରାର୍ଥନା କରିବା, କାର୍ଯ୍ୟକୁ ନିଜେ ମା ଚଳେଇବେ, ଆମେ ଆନ୍ତରିକତା ସହିତ କାର୍ଯ୍ୟକୁ କରିବା। ବର୍ତ୍ତମାନ ମାଙ୍କ ଅର୍ଗାନ ସଙ୍ଗୀତ ସହିତ ସମବେତ ନୀରବ ଧ୍ୟାନ କରିବା। ତାପରେ ଆମର ପ୍ରସାଦ ସେବନ କାର୍ଯ୍ୟକ୍ରମ ରହିଛି। ଆଉ ପ୍ରୋଗ୍ରାମ୍ ସରଲା, ତାର୍ ପରେ କିନି ପ୍ରସାଦ ସେବନ କଲୁଁ। ବହୁତ ବଢ଼ିଆ ଲାଗୁଥିଲା, ରନ୍ଧା ବି ବଢ଼ିଆ ହେଇଥିଲା। ମିକ୍ସ ତରକାରୀ ଥିଲା, ଶାଗ୍, ଦାଏଲ୍ ଆଉ ଖଟା। ତ ବହୁତ ଜଣ ଆସିଥିଲେ, ବହୁତ ଜାଗାନୁ ଅପା ଭାଇମାନେ। ତ ମୁଇଁ ବି ଜଣେ କିନି ପାଠଚକ୍ରର ସଦସ୍ୟ ଅଛେଁ। ଆମର୍ ଆଜ୍ଞା ଥିଲେ ବେଲେ ତାକର୍ ନାଁ ରେ କିନି ମୋର୍ ନାଁ ଦେଇ ନେଇଛନ୍, ବେଲେ ଆଜ୍ଞା ତ ନାଇନ। ତ ଆମର୍ ବାବୁ କିନି ପୁରା ନର୍ସରୀନୁ କିନି 8 କ୍ଲାସ୍ ତକ୍ ପଢ଼ଲା, ଆଉ ଯେତ୍କି ବି ପ୍ରୋଗ୍ରାମ୍ ହୁଏ କିନି ଯେ, ମୁଇଁ ସବୁଥର ବାବୁ ସାଙ୍ଗେ ଯାଏ। ବହୁତ ବଢ଼ିଆ ଇନୁ ଅପା ଭାଇମାନେ ପଢ଼ା ବି ବହୁତ ବଢ଼ିଆ ହେସି। ମୁଇଁ ତ ଭାବିଥିଲି କି ଯଦି ହାଇସ୍କୁଲ୍ ବି ଥିତା, ବାବୁ ଇନୁ ହାଇସ୍କୁଲ୍ ପଢ଼ିଥିତା ବୋଲି। ଆଉ ବହୁତ ବଢ଼ିଆ ଇନୁ କିନି ସବୁ ବ୍ୟବହାର୍ ସବୁ ବହୁତ ବଢ଼ିଆ ସମସ୍ତେ। ତ ଦେଖୁନ୍, ଆପଣମାନଙ୍କର୍ ସାଙ୍ଗେ ଟିକେ ସେୟାର୍ କରିନେଇଛେଁ। ଆଉ ଆମର୍ ବାବୁ ଯେତେବେଲେ ପଢ଼ୁଥିଲା କିନି ଗାଡ଼ି ବି ଆସେ ଆମର୍ ବରପାଲିକି, ଆଉ ଇହାଦେ ତ ଛୁଆମାନେ ନାଇଁ ପଢ଼ବାର୍ କହୁନ୍ ତ, ବେଲେ କିନି ତଥାପିର୍ ବି ମୁଇଁ ଯଦି ସଦସ୍ୟଟେ ଅଛେଁ ପାଠଚକ୍ରର, ହେଥିର୍ଲାଗି ଯେନ୍ସି ବି କିଛି ପ୍ରୋଗ୍ରାମ୍ ହେଲେ କିନି ଫୋନ୍ କରସନ୍, ତ ବାବୁ ସାଙ୍ଗେ ଇଟା ଯାଇଥିଲୁ। ଆଉ ଖାଇ ଖୁଆ ସାରଲୁ, ତାର୍ ପରେ କିନି ଇଟା ଅଫିସ୍‌ନୁ ବସିଥିଲି, ଅପା ଭାଇମାନେ ତ ନେ ଖାଇ ସାରିଥେଇ, ବେଲେ ମୁଇଁ କିନି ଅଫିସ୍‌ନୁ ବସିଥିଲି ବେଲେ ଏଠାନେ ଟିକେ ଭିଡ଼ିଓ ବନେଇ ନେଇଛେଁ। ଆଉ ସବୁ ରକମ୍‌ର ଫୁଲ୍‌ମାନେ ଜାଗାରେ ଅଛେ, ଦେଖୁନ୍, ଆପଣମାନଙ୍କର୍ ସାଙ୍ଗେ ସେୟାର୍ ବି କରିଛେଁ। ଆଉ ଶ୍ରୀମା କିନି ଫୁଲ୍‌ର ବହୁତ ପ୍ରିୟ ଥିଲେ। ତ ଏଇଟା ଗୁଲାପ ଫୁଲ୍, କନିଅର, ଟଗର, କାଗଜି ଆଉ ପଦ୍ମ ଫୁଲ୍ ଏଇଟା ଅଛେ ଇନୁ ସବୁ। ତ ଏଇଟା ଭିଡ଼ିଓ ଟିକେ ବନେଇ ନେଇଛେଁ ଆଉ ଆପଣମାନଙ୍କର୍ ସାଙ୍ଗେ ସେୟାର୍ କରୁଛେଁ। ତ ଦେଖୁନ୍, ଆଜିର ଛୋଟିଆ ଭିଡ଼ିଓଟିଏ, ଭିଡ଼ିଓକେ ଦେଖୁନ୍ ଆଉ ଫ୍ୟାମିଲି ଫ୍ରେଣ୍ଡମାନଙ୍କର୍ ସାଙ୍ଗେ ସେୟାର୍ ବି କରୁନ୍। ଆଉ ଯେନ୍‌ମାନେ ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍‌ଟେ ବି କରିନଉନ୍। ଆଉ ଇନୁ କିନି ଶ୍ରୀ ମା ଶ୍ରୀ ଅରବିନ୍ଦଙ୍କର ଅଫିସ୍ ଏ, ବେଲେ କିନି ଇନୁ ତ ବସିଥିଲି, ତ ଏଟା ଭିଡ଼ିଓ ଟିକେ ବନେଇଛେଁ। ଆଉ ବରଗଡ଼ ସିମେଣ୍ଟ ଫ୍ୟାକ୍ଟ୍ରିନୁ ବି କିନି ଅପା ମାନେ ଆସିଥିଲେ, ତ ତାକର୍ ସାଙ୍ଗେ ବି ମୁଇଁ ଭିଡ଼ିଓ ଟିକେ ବନେଇଛେଁ। ତ ଆପଣମାନଙ୍କର୍ ସାଙ୍ଗେ ସେୟାର ବି କରିଛେଁ। ତ ଦେଖୁନ୍ ଆଗକେ। ତମେ କେନ୍ କି? ନା, ନା, ବଡ଼ ସିମେଣ୍ଟ ନଗର। ହଁ। ଆସିଛନ୍ ଇଟା ଅପା ମାନେ, ଗୁଟେ ଅପା ସିମେଣ୍ଟ ଫ୍ୟାକ୍ଟ୍ରିର ଆଉ ଗୁଟେ। ଦୁଇଟା। ଦୁହି ଜଣ ଆସିଛନ୍ ଇଟା, ଆଉ ଇହାଦେ ଯିବେ ଆମର୍ ଚକାଡୋଲା।